ମୋର ଗୋରା ଦେହ ଖାଲି କଲବଲ। ବୋଲେ ବୋଲେ ବସିଛ? ବହି ବାହାର କର, ପଢ଼ମା। ବାହାର କର ବହି। ସଭିଏଁ ବହି ବାହାର କର। ଭାଇ ଭଉଣୀ ଆଣିଲେ ଚାଉଳ ଚୁନା। ଦିଦି! କାଁ ହେଲା ଗୋ? ମୁଇଁ ଭିତରକେ ଢୁକି ପାରମି କେଁ? ଭିତରକେ ଢୁକି ପାରମି କେଁ ନି କହତ ବବା, ମୁଇଁ ଭିତରକେ ଆସି ପାରମି କେଁ କହୁଛନ୍? ଭିତରକେ ଆସି ପାରମି କେଁ? ହଁ ବେ ଦିଦି, ଗୁଡ୍ ମର୍ଣ୍ଣିଂ ହେ। କାଁ ବୋଇଲୁ, ଏତେ ରେସ୍ପେକ୍ଟ କିଏ ଶିଖେଇଛେ ଗୋ? ଗୁଡ୍ ମର୍ଣ୍ଣିଂ ତ ଠିକ୍ ଅଛେ, ଏ ବେଲ୍ କେନ୍ ଆଡୁ ଆଏଲା? ଗୁଡ୍ ମର୍ଣ୍ଣିଂଟା ମୋର୍ ମା ଶିଖାତି। ବେଲ୍‌ଟା ତ ମୁଇଁ ଲଗେଇ ଦେସି, ହେଟା କାଣା ଆଉ? ତୁଇ ତ ବଡ଼ା ପାଠୁଆ ହଉ ନା। ବସ୍, ବସ୍, ବସ୍। ହଁ ବେ। ଏ ବସ ସଭେ। ଏ ବାଖନୁ, ବହି ପତ୍ର ବାହାର କର ତ। ହଁ, ମୋର୍ ବହି ଦେ, ବହି କାହିଁ ଗଲା? ହସୁଛି ଦେଖ ତ। ସଭେ ବାହାର କରିଛନ୍, ତୋର ବାହାର କର। ହଁ, ଦେ, ବାହାର। ହଁ। ବାବୁ ବାଖନୁ। ହଁ। କହ ତ, ଚିଲିକା କାଏଁଥିରେ ପ୍ରସିଦ୍ଧ? ଚିଲିକା ଝୁରି ଲାଗି। ତୋର କୁଆଡେ ମୁଣ୍ଡ ଲାଗି। ଆରେ। ଆରେ, ଆରେ, ଆରେ। ନାଇଁ, ନାଇଁ, ନାଇଁ। ନାଇଁ। ଆରେ ବୁଆ, ଚିଲିକା ଚଢ଼େଇ ଲାଗି ପ୍ରସିଦ୍ଧ ହେ। ବଢ଼େଇ ଲାଗି ତ? ହଁ, ଚିଲିକା ବଢ଼େଇ ଲାଗି ପ୍ରସିଦ୍ଧ। ଚଢ଼େଇ ଲାଗି ବୋ, ଏଥିଲାଗି କାଣା କୁହାଯାଏସି ଜାଣିଛ? କାଣା କୁହାଯାଏସି? ଚିଲିକା ଅଟଇ ଚଢ଼େଇ ଘର। ଚିଲିକା ଅଟଇ ଚଢ଼େଇ ଘର। ନୌକାରେ ବସି କର ବିହାର। ନୌକାରେ ବସି କର। ନୌକାରେ ବୋ, ନୌକା। ନୌକାରେ ବସି କର ବିହାର। କର ବିହାର। ନୌକା ବୋଲେ କାଣା ଜାଣିଛୁ ତ? ନାଇଁ ଜାନି। ନାଇଁ ଜାନି? ହଁ। ନୌକା ବୋଲେ ଡଙ୍ଗା ବୋ, ଡଙ୍ଗା। ହଁ, ଡଙ୍ଗା, ଡଙ୍ଗା, ନୌକା ବୋଲେ ଡଙ୍ଗା। ହଁ, ବୁଝିଲୁ? ହଁ, ଏମାନଙ୍କୁ କହିଦିଅ ଖାଲି ମତେ ପଢ଼ାବା ପାଇଁ। ତୁଇ ତ ଏତେ ବଡ଼ ହେଲୁ ନ ବୋ, ଶଲା ମୁରୁ। ଏ ଛୁଆ ମାନେ ବୋଧେ ଜାଣିଛନ୍ ତୋର ଅଧିକା। ତୁଇ କେନ୍ତା ବିହା ହେଇଗଲୁ ଜଲ୍ଦି କରି? ବିହା ନାଇଁ କହିଲି ବୋ, ଛୁଆ କହିଲି। ହଁ, ଏ ଛୁଆ ଅଛେ ଯେ, ବିହା କେନ୍ତା ହେଲି ନା ବୋଲିଛେ, ଛୁଆ ହେ। ଏ, ସକାଳ ନିକଲ, ମୁଇଁ ତମକେ ପଢ଼େଇ ପରେ, ଯାଅ। ଏ ପିଲାମାନେ, ଖାଇ ଜଲ୍ଦି ହେଲା, ଚલો, ଖାଇମା, ଚલો। ଉଠ, ଉଠ, ଖାଇମା। ଉଠ, ଉଠ ରେ, ଉଠ, ଉଠ, ଖାଇମା। ଭାତ ଖାଇମା, ଚલો। ଦିଦି। କାଁ ହେଲା ବୋ? ଇ ଶଙ୍କରର ଅଣ୍ଡା ଗୋଲ ଗୋଲଟା, ବଡ଼ ବଡ଼ଟା, ଆଉ ମୋରଟା ଫାଲେ। ଚୁପଚାପ ଖା। ଇ ଫାଲେ ଅଣ୍ଡା କେ ଖାଇବା? ମୁଇଁ ଯାଉଛେଁ, ମୋର୍ ବୁଆକେ କହେମି, ଆଉ ଆଇଲେ ମୋର୍ ବୁଆ ଝାଡ଼ବା ବନେଇ। ବଢ଼େ ତୋର୍ ବୁଆକେ କହନେ ବାଲା ପଲେଇ ଆସଲା ଆଉ। ଯା, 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 ତୋର୍ ବୁଆକେ କହ। ଯାଉଛେଁ, ଯାଉଛେଁ। ଯା। କାଁ ହେଲା ବୋ? ହେଁ? କାଁ ହେଲା? ତୁଇ ତ ହସି ହସି ସ୍କୁଲକେ ଯାଇଥିଲୁ, ଏଖେନ୍ କାଁ ହେଲା କାନ୍ଦି କାନ୍ଦି ଆଉଛୁ? ଅଙ୍ଗନବାଡ଼ି ନା, ଆମ ଦିଦି ସବକେ ଗୋଲ ଗୋଲଟା ଦଉଛନ୍। କାଣା ଗୋଲ ଗୋଲଟା ଦଉଛନ୍? ହେଁ? ଅଣ୍ଡା? ହେଁ? ଅଣ୍ଡା। ଅଣ୍ଡା ଗୁଟେ ଲାଗି କହୁଛୁ ତୁଇ? ହଉ, ହଉ, ଠିକ୍ ଅଛି, ମୁଇଁ କାଲକା ଯିମି, ଆଉ ତୋର ଦିଦିକେ କହେମି। ଆମ ଦିଦିକେ କହୁଛି, ମତେ ମାରି କେନ୍ତା କର୍ମା? କାଲକା ଯିମା, ହେଲା? କାଲକା ଯିମା। କାଲକା ଯିମା। ହଁ। ଶୁନ ତ, କାଏଲ୍ ନାଇଁ ଯାଉଁ। କାଁ ହେଲା? ନାଇଁ ଗୋ ବୁଆ, ଗୁରୁବାର ଦିନ ନାଇଁ। ଗୁରୁବାର ଦିନ ଆମର୍ ଦିଦି ଅଣ୍ଡା ନାଇଁ ଦିଅନ୍। ଆମର୍ ଦିଦି ଶନିବାର ଦିନ ଅଣ୍ଡା ଦେସନ୍। କାଏଲ୍ ନାଇଁ, କାଏଲ୍ ଗୁରୁବାର ହେ, କାଏଲ୍ ନାଇଁ ଯାଉଁ। କାଏଲ୍ ଆମର୍ ପଢ଼ାରି ବାର ଅଛେ ଦୁଇ ଦିନ, ଆଉ ଆମେ ଶନିବାର ଦିନ। ଆଚ୍ଛା, ଠିକ୍ ଅଛେ। ଶନିବାର ଦିନ। ହଁ, ଶନିବାର ଦିନ। ହଁ। ଆଉ ଦିଦିକେ ଟିକେ କହିଦେବ। ହଁ, ମୁଇଁ କହିଦେମି। ହେଲା? ହଁ, ଠିକ୍ ଅଛେ। ହଁ। ବାପା ଗୋ। ହଁ। 9 ବଜେ ଆଏବ। ହଁ, ଠିକ୍ ଅଛେ। ଆମର୍ ଦିଦି ଥିବେ, 9 ବଜେ ଆଏବ, ହେଁ? ତୁଇ ଯା, ହଁ। ମୁଇଁ 9 ବଜେ ପହଞ୍ଚୁଛେଁ, ତୋର୍ ଦିଦିକେ ଦେଖମା। ହଁ, ଯାଉଛେଁ, ଦେଖ, ସୋର୍ କରବ, ଭୁଲବ ନାଇଁ। ହଁ, ଯିମି, ଯା। ଯାଉଛେଁ। ହଁ, ଯା। ଠିଆ ହୁଅ ସଭେ। ଏ ବାବୁ, ଠିଆ ହୁଅ, ତୁଇ ଠିଆ ହୁଅ। ଠିଆ ହୁଅ। ଏ ବାବୁ, ସିଙ୍ଗାଲୁ, ତୁଇ ଉଠ ଗୋ, ଠିଆ ହୁଅ। ଏକ। ଜହ୍ନ ମାମୁଁ ଦେଖ। ଦୁଇ। ବାବୁ ମାଖନୁ। ହଁ ଦିଦି। କାଁ କରୁଛୁ, ଏତ୍କି ଲେଟ୍ ହେଲା ବୋ? ଦିଦି, ସେ ଆମର୍ ରାଇମତି ଛୁଆ ପକଉଥିଲା ତ, ବେଲେ ମୋର୍ ବୁଆ ଜୁଗେଇଥିଲା। ଆଏଁ? ହଇ ବୋ? ରାଇମତି ତ ଛୁଆ ପକଉଥିଲା। ହେଟା ତ ମାଇଝି ମାନକର୍ କାମ ଏ, ତୁଇ କାଣା କରୁଥିଲୁ ଏନେ? ମାନକର୍ କାମ ଏ ଯେ, ହେଟା ମାଇଝି ଥୋଡ଼େ ଥିଲା କେଁ? ଏଟା ଆମର୍ ଛେଲ୍ ର ନାଁ ରାଇମତି ଏ। ରାଇମତି ଛୁଆ ପକଉଥିଲା ବେଲେ ମୋର୍ ବୁଆ ଜୁଗେଇଥିଲା ମତେ ହେନ ଦିଦି। ଓହୋ, ରାଇମତି ଛେଲ୍ ଏ, ସେ ଛୁଆ ପକଉଥିଲା। ହଁ। ହଉ, ଠିକ୍ ଅଛେ, ବହି ବାହାର କର। ହଁ, ଭରଉଛେଁ। ସିନ୍ଦୁର ପିନ୍ଧିବୁ ନାଲି ନାଲି, ଅଳତା ନାଇବୁ ନାଲି ନାଲି, ଶଙ୍ଖା ନାଇବୁ ଲୋ ନାଲି ନାଲି, ପାଟ ପିନ୍ଧିବୁ ଲୋ ନାଲି ନାଲି, ହବୁ କିଲୋ ନାଲି ମୋ ଘରବାଲି, ହବୁ କିଲୋ ନାଲି ମୋ ଘର। ଆଚ୍ଛା, ତ ଇନ୍ତା ଚାଲିଛେ ନାଇଁ? ମୋର୍ ଛୁଆକେ ଫାଲେ ଅଣ୍ଡା ଦଉଛୁ, ଆଉ ଫାଲେ ତୁଇ ଖାଉଛୁ। ମୋର୍ ଛୁଆ ଠିକ୍ କହୁଥିଲା। ମୁଇଁ ଯେତେବେଲେ କିନି ଛୁଆ କାଉଣ୍ଟ କରି କରି ଅଣ୍ଡା ଆସି ଯାଏସି, ବଏଲ ହେଇକରି ସବଜି ବନା ହେଇ ସାରସି, ସେତେବେଲେ ତମର ଛୁଆ ଏଖନକେ ପଢି ଆସୁଛେ। ତ ମୁଇଁ ତାକେ ଗୁଟେ ଅଣ୍ଡା କେନ୍ ଆଡୁ ଦେବି? ଯେନ୍ ଟିଚର ମାନେ ଆଏସି ନା ଗୁଟେ ଅଣ୍ଡା, ସେନୁ ମୁଇଁ ତାକେ ଫାଲେ ଦଉଛେ। ହପ୍ତାକ 2 ଦିନ ଆଉଛେ, ଆଉ ଫେର୍ ସେଟା ଯେନ୍ ଦିନ ଅଣ୍ଡା ମିଲବା, ବୁଧବାର ଦିନ ଆଉ ଶନିବାର ଦିନ ଆସୁଛେ ପଢି। ତୋର ଛୁଆ ମାଖନୁ ଅଛି ନା? ଏ ମାଖନୁ। ଓ ମାଖନୁ, ଏ ମାଖନୁ। ମାଖନୁ। ହଁ, ହଁ। କେତେ ଦିନ ପଢି ଆଉଛୁ? ମୁଇଁ ସବୁଦିନ ଆସି ବା। ସବୁଦିନ ଆଉଛୁ? ହଁ। ଦିଦି ତ କହୁଛନ୍ ଯେ ହପ୍ତାକ 2 ଦିନ ଆସୁ ବୋଲିକିରି। ମତେ ବାପା ଦେଖ, ମୁଇଁ ସବୁଦିନ ଆସି ଆଉ। ହଇବ ମାଖନୁ, ତୁଇ ତ ଶନିବାର ଦିନ ଆଉ ବୁଧବାର ଦିନ ପଢି ଆସୁଛୁ। ଆଉ ତୁଇ କେନ୍ ଦିନ ସବୁଦିନ ପଢି ଆସୁଛୁ ବା? ଆଚ୍ଛା। ନା ଓ ମାଖନୁ, ତୁଇ ଏନ୍ତା କରୁଛୁ ନାଇଁ? ହଉ, ଚାଲ୍, ଚାଲ୍, ଘରକେ ଚାଲ୍। ଚାଲ୍ ବେଟା, ଚାଲ୍, ଘରକେ ଚାଲ୍। ସରି ବେଟା। ଆଉ ଭୁଲ ହେଇଗଲା, ଠିକ୍ ଅଛେ, ମୁଇଁ ବୁଝେଇ ଦେମି। ତୁମର ଛୁଆକେ ଟିକେ ଭଲକେ ଟିକେ ସମ୍ଭଲେଇକିରି ରଖ। ସମ୍ଭଲେଇକି ରଖ। ବୁଝିଲ? ଏଇ। ନମସ୍କାର, ମୁଇଁ ଦିଲୀପ ମେହେର। ଆମର୍ ଶିକ୍ଷକମାନଙ୍କ ପ୍ରତି ଥିବା ଭୁଲ ଧାରଣାକେ କ୍ଲିୟର କରବାର୍ ଲାଗି ବୋଲିକରି ଆମର୍ ଏଇ ଭିଡିଓ ଦ୍ୱାରା ଗୋଟେ ଛୋଟ ପ୍ରୟାସ କରାହେଇଛି। ପ୍ରକୃତରେ ଶିକ୍ଷକମାନେ ହେଉଛନ୍ତି ମଣିଷ ତିଆରି କାରଖାନାର ଗୋଟେ ଗୋଟେ ଇନ୍ଧନ। ସେମାନେ ନିଜେ ନ ଖାଇ ମଧ୍ୟ ଆମ ପିଲା ଛୁଆଙ୍କୁ ଖୁଆଇ ପିଆଇ ମଣିଷ ତିଆରି କରିବାରେ ସହାୟକ ହେଉଛନ୍ତି। ତେଣୁକରି ସିନା କୁହାହେଇଛି, ଗୁରୁ ବ୍ରହ୍ମା, ଗୁରୁ ବିଷ୍ଣୁ, ଗୁରୁ ଦେବ ମହେଶ୍ୱର, ଗୁରୁ ସାକ୍ଷାତ ପରମ ବ୍ରହ୍ମ, ତସ୍ମୈ ଶ୍ରୀ ଗୁରୁବେ ନମଃ।